መጽሐፈ ነገሥት ቀዳማዊ ምዕራፍ 13። ወኮነ ሎቱ ለሳኦል 2 ዓመተ እምዘ ነግሠ ላዕለ እስራኤል። ወአሜሃ ኀረየ ሎቱ 30000 ብእሴ እምእስራኤል ወነበሩ ምስለ ሳኦል 20000 ብእሲ ውስተ ማኪማስ ወውስተ ደብረ ቤቴል ወ1000 ብእሲ ምስለ ዮናታን ወልዱ ውስተ ገባኦን ዘብንያም። ወለእለሰ ተርፉ ሕዝብ ፈነዎሙ ይእትዉ ውስተ አብያቲሆሙ። ወቀተሎሙ ዮናታን ለናሴብ ኢሎፍላውያን እለ ውስተ ወግር። ወሰምዑ ኢሎፍሊ ወነፍሐ ቀርነ ሳኦል ውስተ ኵሉ ምድር ከመ ይስምዑ እስራኤል። ወሰምዑ ኵሎሙ እስራኤል እንዘ ይብሉ ቀተሎሙ ሳኦል ለናሴብ ኢሎፍላውያን። ወጸንዑ እስራኤል ላዕለ ኢሎፍሊ ወወውኡ ሕዝብ በገልገላ ወተለውዎ ለሳኦል። ወኢሎፍሊኒ ተጋብኡ ከመ ይጽብእዎሙ ለእስራኤል 3000 ሰረገላት ወ600 መስተጽዕናነ አፍራስ ወኵሉ ሕዝብ ከመ ሑጻ ባሕር ብዝኆሙ። ወዐርጉ ወተዐየኑ ውስተ ማኪማስ ቅድመ ቤቶሮን መንገለ አዜባ ለገልገላ። ወሶበ ርእዩ ሰብአ እስራኤል ከመ የዐጽቦሙ ሐዊር ኀቤሆሙ ተኀብኡ ሕዝብ ውስተ በዓታት ወውስተ ሕዝአታት ወታሕተ ጾላዕት ወውስተ ግበብ ወውስተ ዐዘቃት። ወቦ እለ ዐደዉ ዮርዳኖሰ ውስተ ምድረ ገለዓድ ወጋድ። ወሳኦልሰ ዓዲሁ ሀለወ ውስተ ገልገላ። ወኵሉ ሕዝብ ፈርሁ ተዘርዉ ወኀደጉ ተሊዎቶ። ወኀለፉ እልክቱ ሰቡዕ መዋዕል ዘይቤሎ ሳሙኤል ዘአስምዐ ላዕሌሁ ወኢመጽአ ሳሙኤል ውስተ ገልገላ ወተዘርወ ኵሉ ሕዝብ እምኔሁ። ወይቤ ሳኦል አምጽኡ ሊተ ዘእገብር መሥዋዕተ ሰላም። ወእምዝ ሶበ ፈጸመ ገቢረ መሥዋዕት መጽአ ሳሙኤል። ወወፅአ ሳኦል ወተቀበሎ ከመ ይባርኮ። ወይቤሎ ሳሙኤል ለሳኦል ምንተ ገበርከ? ወይቤሎ ሳኦል ሶበ ርኢኩ ከመ ተዘርዉ ሕዝብ እምኔየ ወአንተኒ ኢመጻእከ በከመ ትቤለኒ ዘአስማዕከ ላዕሌየ በእንተ መዋዕል ዘኀለፈ ወኢሎፍሊኒ ተጋብኡ ውስተ ማኪማስ ወእቤ ይእዜ ይወርዱ ኢሎፍሊ ኀቤየ ውስተ ገልገላ ወገጸ እግዚአብሔር ኢሰአልኩ ወተዓጊሥየ ገበርኩ መሥዋዕተ። ወይቤሎ ሳሙኤል ለሳኦል አበስከ ዘኢዐቀብከ ትእዛዘ ዘአዘዘከ እግዚአብሔር በከመ ይቤ ይእዜ እምአስተዳለወ እግዚአብሔር መንግሥተከ ላዕለ እስራኤል እስከ ለዓለም። ወእምይእዜሰ ኢትቀውም መንግሥትከ ወየኀሥሥ ሎቱ እግዚአብሔር ብእሴ ዘከመ ልቡ ወይሠይሞ ንጉሠ ላዕለ ሕዝቡ እስመ ኢዐቀብከ ዘአዘዘከ እግዚአብሔር። ወተንሥአ ሳሙኤል ይሑር ፍኖቶ እምገልገላ ወእለ ተርፉ ሕዝብ ዐርጉ ወተለውዎ ለሳኦል ወኀለፉ ይትቀበልዎሙ ለሕዝብ እለ ሖሩ ይትቃተሉ ሎሙ ወበጽሑ ውስተ ገልገላ ዘብንያም ውስተ ገባኦን። ወኈለቆሙ ሳኦል ለሕዝብ እለ ተረክቡ ምስሌሁ ወኮኑ 600። ወሳኦልኒ ወዮናታን ወልዱ ወሕዝብኒ እለ ተረክቡ ምስሌሁ ነበሩ ውስተ ገባኦን ዘብንያም ወበከዩ። ወኢሎፍሊኒ ተዐየኑ ውስተ ማኪማስ። ወወፅኡ መስተቃትላን እምትዕይንተ ኢሎፍሊ ሠለስቱ ሠራዊት ወሖረ አሐዱ ሰርዌ ላዕለ ፍኖት እንተ ትኔጽር መንገለ ጎፌር ዘኀበ ሶካክ ወአሐዱ ሰርዌ ላዕለ ፍኖት እንተ ትኔጽር ዲበ ቤትሖሮን ወአሐዱ ሰርዌ ዲበ ፍኖት እንተ ትኔጽር ላዕለ ገባኦን ወትሔውጽ ዲበ ጋይ ዘሶቤ። ወአልቦ ነሃቤ ሐጺን ውስተ ምድረ እስራኤል እስመ ይቤሉ ኢሎፍሊ ኢይግበሩ ሎሙ ለዕብራውያን ሰይፈ ወኲናተ። ወይወርዱ ኵሎሙ እስራኤል ውስተ ምድረ ኢሎፍሊ ከመ ይንሀቡ ሎሙ ንዋየ ሐቅሎሙ ወጕድቦሙ ወማዕጸዶሙ ወማሕረሶሙ። ወሶበ በጽሐ ማእረር ለዐጺድ ይከውን ሤጦሙ ለማሕረስ ወለጕድብኒ ወለማዕጸድኒ 3 ሰቅለ ብሩር። ወውእተ አሚረ ከመ ጸብአ ማኪማስ አልቦ ዘተረክበ ሰይፍ ወኲናት ውስተ እዴሆሙ ለኵሎሙ ሕዝብ እለ ምስለ ሳኦል ወዮናታን ወባሕቱ ተረክበ ውስተ እደ ሳኦል ወውስተ እደ ዮናታን ወልዱ። ወሖረ ዮናታን ውስተ ትዕይንተ ኢሎፍሊ ዘማዕዶተ ማኪማስ ወኢነገሮ ለአቡሁ።